ทำมาซูยี่มันบีชนะลีดีบิลเลมีแทมโบลูเรสรามิวสวยอ๋อใช่ไหมบิลเลมีแทมโบลูเรสวยเนาะซีเมนเทียร์ละง่ายบ่เนาะซีเมนเทียร์ละง่ายลูกเดี๋ยวเอามาบ่เนาะโอเคน้องแท้ตะคู่อ่ะลีเต้ตะก้อบิลเลมีตะก้อผ่อบีอยู่เก๋บาสรามิวบ่เนาะอะหล่าမျိုးสวยอ๋อบ่รู้ပြောอะไรเซียนเต้อ่ะတော့บาลูสรแล้วเนาะเต้ตะก้อสวยเนาะบาลูสวาคัดซีเมนสวาคัดจกลารันละรอบ่เนาะดูเวบาลูสวาคัดซีเมนสวาคัดจกลารันละรอบอืมเดี๋ยวเดี๋ยวมาเนาะโอเคหว่าเราแท้ตะคู่ไม่ด่าชื่อติ๊ดเด้อะห่ากูอะห่าก็တော့ลีดิจောက်ตะกอเปลี่ยนพี่တော့เปลี่ยนเท่ไปบ่าบ่เนาะอะห่าမျိုးส่วนยอเซมะจောက်ตะกอเปลี่ยนเท่ไปบ่าส่วนเนาะรอละบ่สวาคัดจกเตลรอเนาะรอละบ่สวาคัดจกเตลรอโอเคโอเคเซมะกาแฟตอกป่าวเอ้นี่มาเนาะโอเคအော်နောက်ထပ်လေးမေးစရာတစ်ခုရှိသေးတယ်ဗောနော်အဲ့ဒါကလေဒီတိုင်ကိုရေလောင်းပေးပါဆိုတာမျိုးဗောနော်ဘာကြောင့်မေးရလဲဆိုတော့ဒီပရံလုတ်တဲ့ခါလေဒီတိုင်တွေကိုရေဖြန်းရတယ်ဗောနော်အဲ့ဒါမဟုတ်ရင်ခြောက်သွားတက်လို့ဗောနော်အဲ့ဒါမျိုးအငငယ်ချင်းအမေးထားတယ်တိုင်ကိုရေလောင်းပေးပါဆိုတာမျိုးဆိုရင်ရောဆရာမဟုတ်တိုင်ကိုရေလောင်းပေးပါဆိုရင်တော့ဘန်ခါသွေးလေတော့နော်အတိုင်ကကြတော့ဘန်ဆိုတော့လေနော်ဘန်ခါသွေးလေတော့ဟုတ်ကဲ့မပြီးတော့လေဒီနောက်ထပ်တစ်ခုရှိသေးတယ်အဲ့ဒါလေရေမချောက်သွားအောင်လေဒီဒီလှုပ်ထားတဲ့ဟာတွေမချောက်သွားအောင်တမန်တလင်းကိုမကွေးအောင်ရေလောင်းပေးပါဆိုပြီးတော့လေမေးထားသေးတယ်ဟုတ်ကဲ့ဟုတ်ဒါကတော့ဒီအလုပ်ရှင်ကပြောတာလေဖြစ်နိုင်တယ်ပေါ့နော်ဆရာမအဲ့ဒါလေးကိုပြောပေးပါဦးဟုတ်လားဆိုရင်တော့အဲချွတ်ခါအခစ်လုံနာသွေးလေတော့ပေါ့နော်ရေလောင်းပေးပါဆိုတော့သွေးလေတော့ပေါ့နော်ဟုတ်ကဲ့ချွတ်ခါအခစ်လုံနာသွေးလေတော့လို့လေပြောရအောင်เนาะใช่มั้ยมูมูซ้าป่าวดิมูมูเลยยังก้าวเลยครับโอเคครับเป็นได้เลยใช่มั้ยรอบถัดๆคู่อ่ะลิเจ้าบลาวแท้ยามมาเลยสรามิ้วส่วนยอเจ้าบลาวแท้ยามมาเลยส่วนคณะเต้เนี่ยมาอาสาโทรไล่มาบ่เนาะอ๋อรอราเอ็งซานเงกะปอลังแต่ว่าหมดเยรอราเอ็งซานเงกะแต่ลังโหลไม่รู้ย่าล่ะบ่เนาะโอเคป่ะดาเลยอ่ะตึมเสร็จปูเสียมาซะပါလေနောက်ထပ်တစ်ခုကလေးဆရာမဒီဘီလက်မြေဘင်းအိတ်ဖြော်ရမလဲဆိုတာမျိုးပုံတော့အဲ့ဒါမျိုးဆိုရင်ဘယ်လိုမေးရမလဲဆရာမဟုတ်ဘီလက်မြေဘင်းအိတ်ဖြော်ရမလဲဆိုရင်တော့စတိမန်ဘက်အန်ဇန်နဲ့ပတ်ချောင်းအောင်ဒါမှမဟုတ်ရင်စတိမန်ဘက်အန်ဇန်နဲ့ကချောဒွန်ဘောနော်အောင်ဒါမှမဟုတ်ရင်ဒွန်လို့နေလို့ရပါပဲဟုတ်ပြီးတော့ဒီသူတို့အဲ့လိုမျိုးစတိမန်တွေဖြော်တဲ့ခါလေရေဘယ်နှပုံးထည့်ရမလဲဆိုတာမျိုးမေးချင်တယ်ပေါ့နော်အဲ့လိုမျိုးဆိုရင်ရောဘယ်လိုမျိုးပြောရမလဲဆင်းပါ။အော်ရေဘယ်နှပုံးထည့်ရမလဲဆိုတော့သူဟီတင်းအင်ဇန်ငယ်ကလေးဒွန်နော်သူဟီတင်းအင်ဇန်ငယ်ကလေးဒွန်ဘယ်လိုမျိုးလုပ်ရလဲ။ဟုတ်ကဲ့ဟုတ်သူရလည်းတိပိသားနော်ဟုတ်တယ်အင်ဇန်ငယ်ဆိုတာလေတိပိသားဆိုတာလေစီပီယံနော်ဒါလေးဟုတ်နောက်ထပ်တစ်ခုကတော့လေဒီသူတို့တန်နေပါတယ်လေထည့်ရတာရှိရပေါ့နော်ဒီပြန်လုတ်တဲ့လုပ်ငန်းမှာဆိုရင်အဲ့လိုမျိုးမေးချင်တာတန်ကိုဘလောက်အတိုင်းတာထည့်ဖက်ရမလဲပေါ့နော်အဲ့ဒါမျိုးဆိုရင်ရောဆရာမဟုတ်ဟုတ်ကဲ့ဒါဆိုရင်တော့အရှိတပတ်မှာတန်ကိုသူရဲ့အတုံးနှုံးလေးကိုလေ့လာထားပြီးပြီဆိုတော့လေဟော rod ပေါ့နော် rod thi engine nge katan don နော် rod thi engine nge katan don လို့မေးလို့ရပါမယ်ဟုတ်ကဲ့ဟုတ်ဆရာမဒါဒီနေ့မေးချင်တာတော့ဒီလောက်ပဲပေါ့နော်နောက်အပတ်ကျရင်ဘာတွေမေးစရာလားထပ်ပြီးတော့ရှင်းအောင်လဲမသိဘူးနော်ဆိုတော့ဟုတ်ဆရာမ